ບິ່ງຟັງແລ້ວລະໄດ້ຊີວິດ ເຫຼັ້ມທີ 1 ເລື່ອງ ເລີ່ມຕົ້ນນຳພະເຈົ້າ ຕອນທີ 1 ບົດນຳ. ຂໍກ່າວສະຫວັດດີຜູ້ຟັງສູ່ຄົນ. ຂໍເຊີນພີ່ນ້ອງທັງຫຼາຍ ມາຮຽນເບິ່ງເລື່ອງລາວຊີວິດຂອງມະນຸດຍຸກແລກທີ່ອາໄສຢູ່ໃນໂລກນີ້. ຊີວິດຂອງຄົນຊຸມນີ້ລະສອນຊຸມເຮົາ ເພື່ອໄດ້ຮຽນເບິ່ງເລື່ອງລາວຂອງພະເຈົ້າແທ້. ກະໄດ້ແຄ່ພະເຈົ້າອົງດຽວເທົ່ານັ້ນທີ່ລະມາສອນເຮົາໄດ້ເປັນຢ່າງດີ. ຂໍເຮີເບິ່ງຮູບພາບເນີເຫຼັ້ມສີແດງປະກອບ. ຄັນໄດ້ຍິນສຽງສັນຍານ ກະເຮີເບິ່ງຮູບຖັດໄປ. ຮູບທີ 1 ທ້າວອາດຳກັບສິງສາລາສັດ. ເນີປະຖົມມະການ ບົດທີ 1 ຂໍ້ທີ 1 ຮອດບົດທີ 2 ຂໍ້ທີ 14. ຕັ້ງແຕ່ຕະກີ້ຕະເກົ່າ ກະໄດ້ພະເຈົ້າອົງດຽວ ຜູ້ຢູ່ກ່ອນທີ່ລະໄດ້ໂລກ ແລະ ຄູ່ສິ່ງເນີໂລກ. ພະເຈົ້າກະເປັນວິນຍານ, ເຮົາຈັ່ງມິໄດ້ເຫັນເພິ່ນ. ພະເຈົ້າໄດ້ລິດອຳນາດ, ຮູ້ຈັກຄູ່ຢ່າງ, ຢູ່ນຳເຮົາໄດ້ຊຸມ່ອງ. ພະເຈົ້າເພິ່ນໄດ້ສ້າງຄູ່ສິ່ງຄູ່ຢ່າງທີ່ຢູ່ໃນໂລກ ແລະ ເທິງເມືອງຟ້າ. ພະເຈົ້າປັ້ນມະນຸດຜູ້ແລກ ເປັນຜູ້ຊາຍຈາກຂີ້ດິນ, ແລ້ວລະບາຍລົມຫາຍໃຈເຂົ້າທາງຫູດັງຂອງເຂົາ. ຈາກມື້ນັ້ນມາ, ມະນຸດຈັ່ງໄດ້ເປັນຄົນທີ່ມີຊີວິດ ແລະ ໄດ້ຈິດວິນຍານ ທີ່ລະຮູ້ຈັກກັນກັບພະເຈົ້າໄດ້. ການຮູ້ຈັກກັບພະເຈົ້າກະຄື ການມີຄວາມຄຶດ, ຄວາມຕ້ອງການຄືກັນກັບພະເຈົ້າ. ພະເຈົ້າກໍຮ້ອງຊື່ທ້າວຜູ້ນີ້ວ່າ ອາດຳ, ແປວ່າມະນຸດ. ທ້າວອາດຳຕັ້ງຊື່ສິງສາລາສັດທີ່ພະເຈົ້າສ້າງ. ພະເຈົ້ານັ້ນສ້າງວິນຍານຄູ່ໂດງ, ໂຮມທັງເທວະດາແກ່ນໝົດທີ່ຢູ່ໃນສະຫວັນ. ຄູ່ສິ່ງຄູ່ຢ່າງທີ່ພະເຈົ້າສ້າງ, ພະເຈົ້າແປງຖືວ່າເປັນສິ່ງປະເສີດ. ຮູບທີ 2 ສ້າງແມ່ເຮີທ້າວອາດຳ. ເນີປະຖົມມະການ ບົດທີ 2 ຂໍ້ທີ 15 ຮອດຂໍ້ທີ 25. ພະເຈົ້າກະເຮີທ້າວອາດຳຢູ່ເນີສວນທີ່ອຸດົມສົມບູນ, ລະກະເຮີມາເບິ່ງໂຫເບິ່ງສວນ. ເນີສວນນີ້ກະໄດ້ສັດຊຸຢ່າງ, ທັງໂຕຜູ້ໂຕແມ່. ແຕ່ທ້າວອາດຳກະຍັງມິໄດ້ຄູ່ຊີວິດທີ່ສົມກັບເພິ່ນ. ຍ້ອນແນວນີ້ ພະເຈົ້າກະເລີຍເຮີທ້າວອາດຳໄດ້ນອນຫຼັບເລິກລະງັດ ເອົາກະດູກຊີ້ໂຄງຂອງທ້າວອາດຳອອກມາອັນໜຶ່ງ. ກະດູກຊີ້ນັ້ນ ພະເຈົ້າໄດ້ສ້າງເຮີເປັນແມ່ຍິງ ແລະ ມອບແມ່ຍິງນັ້ນເຮີເປັນແມ່ທ້າວອາດຳ. ສອງຜົວເມຍຕ່າງກະເປີຍກາຍ ມິຈັກລັກອາຍກັນ. ຊຸມນີ້ກະໄດ້ເວົ້ານຳພະເຈົ້າຄືດຽວກັນກັບເປັນໝູ່ກັນ. ມິໄດ້ທຸກຮ້ອນ, ມິໄດ້ເລີງໂສກເລີງເສົ້າ, ມິໄດ້ຄວາມຕາຍ ຫຼືວ່າຄວາມໂສຫຼາຍຜະເລີເລີຍ. ທີ່ລະເຮົາມາເນີຊີວິດ ຕອນອາໄສຢູ່ເນີສວນບໍລິສຸດໝ່ອງນີ້. ຮູບທີ 3 ງູເນີສວນເອເດນ. ເນີປະຖົມມະການ ບົດທີ 3 ຂໍ້ທີ 1 ຮອດຂໍ້ທີ 8. ພະເຈົ້າເວົ້າກັບທ້າວອາດຳວ່າ, ເຮີເຈົ້າກິນໝາກໄມ້ເນີສວນນີ້, ເວັ້ນແຕ່ໝາກໄມ້ທີ່ເຮັດເຮີຮູ້ຈັກຄຶດດີຄຶດໂຊ. ຄັນມື້ເລີທີ່ເຈົ້າກິນນະ, ເຈົ້າລະຕ້ອງຕາຍ. ໄດ້ເທວະດາອົງໜຶ່ງຕໍ່ຕ້ານພະເຈົ້າ, ເປັນສັດຕູກັບພະເຈົ້າ, ຈົນກາຍເປັນພະຍາມານ, ໄດ້ແປງຮ່າງເປັນງູ, ມາຂີ້ໂຕະແມ່ຍິງ, ວ່າຄັນກິນໝາກໄມ້ທີ່ພະເຈົ້າຫ້າມລະມິຕາຍດອກ. ທາງແມ່ຍິງລະໄດ້ຫຼົງໄປກັບຄຳເວົ້າຂີ້ໂຕະຂອງພະຍາມານນັ້ນ, ເລີຍກິນໝາກໄມ້ອັນນັ້ນ, ລະກະໄດ້ເອົາໄປປັນເຮີຜົວກິນນຳ, ເລີຍກາຍເປັນເລື່ອງໃຫຍ່ ທີ່ສອງຜົວເມຍນີ້ມິເຊື່ອຟັງຄຳສັ່ງຫ້າມຂອງພະເຈົ້າ, ໄດ້ເຮັດຜິດຕໍ່ພະເຈົ້າ. ຫຼັງຈາກນັ້ນກະລັກອາຍ ທີ່ຮູ້ຈັກວ່າໂຕເຈົ້າຂອງນະເປືອຍກາຍຢູ່, ມິໄດ້ເສື້ອຜ້າ, ລະກະເລີຍພາກັນໄປລັກຫຼີຢູ່. ຮູບທີ 4 ທ້າວອາດຳ ແລະ ນາງເອວາ ອອກໄປຈາກສວນເອເດນ. ເນີປະຖົມມະການບົດທີ 3 ຂໍ້ທີ 9 ຮອດຂໍ້ທີ 24. ພະເຈົ້າໄດ້ເຮີທ້າວອາດຳກັບເມອອກໄປຈາກສວນ. ພະເຈົ້າເວົ້າກັບທ້າວອາດຳວ່າ, ຍ້ອນເຈົ້າກິນໝາກໄມ້ເນີຕົ້ນນີ້ ເລີຍເຮັດເຮີຂີ້ດິນນີ້ຖືກສາບ. ເຈົ້າລະຕ້ອງເຮັດງານໜັກ ຈັ່ງລະໄດ້ຢູ່ໄດ້ກິນ, ຕ້ອງທຸກຍາກປະໝອງ, ປູກຜັກປູກຫຍ້າເປັນອາຫານ. ພະເຈົ້າເວົ້າກັບແມ່ຍິງວ່າ, ເຈົ້າລະທຸກທໍລະມານເນີການອອກລູກ. ສ່ວນງູນັ້ນ ພະເຈົ້າເວົ້າວ່າ, ຍ້ອນເຈົ້າເປັນຕົ້ນເຫດເຮັດເຮີເກີດເລື່ອງ, ເຈົ້າລະຕ້ອງຖືກຄຳສາບແຊ່ງ, ເຈົ້າລະໄດ້ໃຊ້ທ້ອງເລີຍໄປນຳຂີ້ດິນ. ຕັ້ງແຕ່ນັ້ນມາ ພະຍາມານເລີຍກາຍເປັນສັດຕູຂອງມະນຸດ. ທ້າວອາດຳໄດ້ຕັ້ງຊື່ແມ່ຍິງຜູ້ນັ້ນວ່າ ເອວາ ແປວ່າຊີວິດ. ລູກຫຼານຂອງນາງເອວາ ເປັນບັນພະບຸລຸດຂອງຊຸມເຮົາມາຮອດຄູ່ມື້ນີ້. ຊຸມເຮົາທັງຫຼາຍກໍຄືກັນກັບທ້າວອາດຳ, ມີຈັກເຊື່ອຟັງຄຳເວົ້າຂອງພະເຈົ້າ ລະມີຖືກມີຕ້ອງກັບພະເຈົ້າ. ແຕ່ພະເຈົ້າກໍສັນຍາວ່າ ຈັກມື້ເພິ່ນລະສົ່ງຜູ້ໜຶ່ງມາໂຜດມາຜາຍມະນຸດ, ຜູ້ນັ້ນລະເປັນຜູ້ປາບພະຍາມານ ລະກະຊ່ອຍເຮີຊຸມເຮົາກັບມາຖືກກັບພະເຈົ້າ. ຜູ້ທີ່ພະເຈົ້າສັນຍາໄວ້ນັ້ນກໍຄືພະເຢຊູ. ຮູບທີ 5 ໂນອາກັບເຮືອໃຫຍ່. ເນີປະຖົມມະການບົດທີ 6 ຂໍ້ທີ 1 ຮອດຂໍ້ທີ 22. ຄົນຫຼົງຫຼາຍ ຜູ້ເປັນລູກເປັນຫຼານຂອງທ້າວອາດຳ ໄດ້ໃຊ້ຊີວິດຕາມເຈີພະຍາມານ. ໄດ້ແຕ່ຜູ້ຊາຍຜູ້ດຽວເທົ່ານັ້ນທີ່ພະເຈົ້າຮັກແພງ, ຍ້ອນວ່າເພິ່ນເປັນຄົນເວົ້າຕຳຫຼັງຟັງຄວາມພະເຈົ້າ. ຜູ້ຊາຍຜູ້ນັ້ນຄືທ້າວໂນອາ. ພະເຈົ້າເວົ້າກັບທ້າວໂນອາວ່າ, ເຮົາຕັດສິນເຈີທີ່ລະທຳລາຍໂລກ, ຍ້ອນມະນຸດພາກັນເຮັດແຕ່ແນວຊົ່ວຫຼາຍ, ລະເຮີນ້ຳຖ້ວມໂລກ, ທຳລາຍສິ່ງມີຊີວິດແກ່ນໝົດ. ເຮີເຈົ້າໄປເຮັດເຮືອລຳໃຫຍ່ຂຶ້ນມາ, ແລ້ວເຮີເຈົ້າພາລູກພາເມເຮົາໄປຢູ່ໃນເຮືອນັ້ນ, ລະກະສິງສາລາສັດຄູ່ຢ່າງຢ່າງລະຄູ່ ເພື່ອລະລອດຕາຍ. ທ້າວໂນອາກໍໄດ້ໄປເຮັດຕາມຄຳສັ່ງຂອງພະເຈົ້າຄູ່ຢ່າງ. ຮູບທີ 6 ນ້ຳຖ້ວມໂລກ. ເນີປະຖົມມະການບົດທີ 7 ຂໍ້ທີ 1 ຮອດຂໍ້ທີ 24. ໂນອາໄດ້ເວົ້າຕັກເຕືອນຄົນເນີສະໄໝນັ້ນ ຮອດເລື່ອງລາວທີ່ລະເກີດເລື່ອງຫຼາຍຂຶ້ນ. ແຕ່ຊຸມເພິ່ນກະມີຍອມກັບເນີກັບໂຕຈາກແນວຊົ່ວຫຼາຍ. ທ້າວໂນອາກັບຄອບຄົວ ລະກະສິງສາລາສັດ ກະພາກັນເຮົາໄປຢູ່ເນີເຮືອລຳໃຫຍ່. ແລ້ວພະເຈົ້າໄດ້ປິດປະຕູເຮືອ. ຫຼັງຈາກນັ້ນ ຝົນກະເລີ່ມຕົກລົງມາແຮງໆ ຕະຫຼອດ 40 ມື້ 40 ຄືນ ພ້ອມກັບນ້ຳບາດານກະຜຸດຂຶ້ນມາຈະເຕີດິນ. ນ້ຳຫຼາຍຂຶ້ນຫຼາຍຂຶ້ນຈົນຖ້ວມໂລກ. ມະນຸດຄູ່ຄົນ, ສັດຄູ່ຊະນິດ, ພ້ອມທັງນົກຕາຍຖິ້ມແກ່ນໝົດ. ເຫຼືອແຄ່ທ້າວໂນອາ ລະກະຄອບຄົວທີ່ຢູ່ເນີເຮືອເທົ່ານັ້ນທີ່ລອດຕາຍ. ຮູບທີ 7 ລຸງກິນນ້ຳ ແລະ ຄຳສັນຍາຂອງພະເຈົ້າ. ເນີປະຖົມມະການບົດທີ 8 ຂໍ້ທີ 13 ຮອດຂໍ້ທີ 22. 1 ປີຕໍ່ມາ, ນ້ຳກະແຫ້ງຈາກແຜ່ນດິນ. ໂນອາກັບຄອບຄົວ ພ້ອມສິງສາລາສັດໄດ້ອອກຈາກເຮືອລຳໃຫຍ່. ໂນອາໄດ້ຕັ້ງເຄື່ອງບູຊາພະເຈົ້າ, ລະພະເຈົ້າກະພໍເຈີຫຼາຍ. ພະເຈົ້າໄດ້ຕັ້ງລຸງກິນນຳໄວ້ເນີເມິງຟ້າ ແລ້ວເວົ້າວ່າ, ເຮົາລະມິທຳລາຍໂລກແບບນີ້ອິ. ຄັນມື້ເລີກະຕາມທີ່ລຸງເກີດຫື່ນເນີເມິງຟ້າ, ເຮີລະລຶກວ່ານ້ຳລະມິໂຖ້ມໂລກອິ. ພີ່ນ້ອງທັງຫຼາຍ, ຄັນມື້ເລີທີ່ຊຸມເຮົາເຫັນລຸງກິນນ້ຳ, ຂໍເຮີຊຸມເຮົາໄດ້ລະລຶກວ່າ ພະເຈົ້າລະມາພິພາກສາໂລກອີກເທີໜຶ່ງ. ຄັນເທີຕໍ່ໄປ, ພະເຈົ້າລະມາພິພາກສາໂລກນີ້ໂດຍໃຊ້ໄຟ. ແນວເລີກະຕາມ, ຜູ້ທີ່ເຊີ ແລະ ເອັດຕາມຄຳສັ່ງສອນຂອງພະເຈົ້າ ມິຕ້ອງໄປຢ້ານ, ຍ້ອນວ່າພະເຈົ້າໄດ້ຈັດເຕມເຮີເຮົາໄດ້ທາງລອດ. ທາງນັ້ນກະຄືທາງພະເຢຊູ. ຮູບທີ 8 ຫໍບາເບວ. ເນີປະຖົມມະການບົດທີ 11 ຂໍ້ທີ 1 ຮອດຂໍ້ທີ 9. ລູກຊາຍຂອງໂນອາໄດ້ລຸເຕັມບ້ານ ຫຼານເຕັມເມືອງ. ພະເຈົ້າແຕ່ງເຮີໄປຢູ່ກັນຄົນລະໝ່ອງ, ແຕ່ວ່າຊຸມເພິ່ນມີເຍີະແຍກຈາກກັນ, ແລ້ວກະສ້າງບ້ານແປງເມືອງຢູ່ໝ່ອງດຽວກັນ. ສ້າງຫໍຄອຍເຮີສູງທໍ້ຟ້າ, ເພື່ອວ່າລະໄດ້ຊື່ສຽງເຮີໂຕເອງ. ພະເຈົ້າເຫັນການມິເຊີຟັງເນີຈິດເຈີຂອງມະນຸດ, ທະເຍີທະຍານ, ຍິ່ງຈອງຫອງ. ພະເຈົ້າເວົ້າວ່າ, ເບິ່ງແນ່ ຊຸມເພິ່ນນີ້ຍ້ອນເປັນໄທດຽວກັນ, ພາສາເວົ້າຄືກັນ, ຊຸມເພິ່ນລະພາກັນເອັດຕາມເຈີໂຕເຈົ້າຂອງຈົນໄດ້. ບາດນີ້ເຮົາລະລົງໄປເອັດເຮີພາສາຊຸມນີ້ເວົ້າກັນມິຮູ້ເລື່ອງ, ເຮີເວົ້າກັນຄົນລະພາສາ. ເນີຮູບພາບນີ້ ເຮົາລະເຫັນວ່າ ຊຸມເພິ່ນພາກັນເວົ້າມິຮູ້ເລື່ອງ, ຊຸມເພິ່ນພາກັນກະຈັດກະຈາຍໄປທົ່ວທີບ. ການມິເຊີຟັງຂອງມະນຸດ ເປັນສາເຫດເຮີມະນຸດເວົ້າກັນໄປຄົນລະພາສາ, ເຮີຊຸມເພິ່ນແຕ່ລະຄົນມິຖືກກັນ ແລ້ວກະຜິດຕໍ່ພະເຈົ້າ. ຮູບທີ 9 ໂຢບບູຊາພະເຈົ້າ. ເນີໂຢບບົດທີ 1 ຂໍ້ທີ 1 ຮອດຂໍ້ທີ 12. ຜູ້ຊາຍເນີຮູບນີ້ ເພິ່ນຊື່ວ່າທ້າວໂຢບ. ເພິ່ນກາບໄຫວ້ພະເຈົ້າ ລະກະຕັ້ງເຄື່ອງບູຊາເຮີພະເຈົ້າຜູ້ທ່ຽງແທ້ອົງດຽວ. ເພິ່ນກະມິໄດ້ໃຊ້ຊີວິດຕາມເຈີພະຍາມານ. ທ້າວໂຢບລະໄດ້ລຸຫຼາຍຄົນ, ໄດ້ຄົນໃຊ້, ໄດ້ຝູງສັດ. ພະເຈົ້າເອັດເຮີທ້າວໂຢບລ່ຳລວຍ, ໄດ້ສົມບັດຫຼົງຫຼາຍ. ຢູ່ມາມື້ໜຶ່ງ, ພະເຈົ້າໄດ້ເວົ້າກັບພະຍາມານວ່າ, ພະເຈົ້ານະພໍເຈີເນີໂຕທ້າວໂຢບຫຼາຍ. ແຕ່ພະຍາມານເວົ້າວ່າ, ກະຄືລະແມ່ນແລ້ວ, ທ້າວໂຢບຮັກແພງພະເຈົ້າຫຼາຍ, ຍ້ອນວ່າພະເຈົ້າເອັດເຮີຊຸມເພິ່ນລວຍ. ພະຍາມານເວົ້າກັບພະເຈົ້າອີວ່າ, ຄັນພະເຈົ້າລິບເອົາຊັບສົມບັດຂອງທ້າວໂຢບກັບຄືນແກ່ນໝົດ, ເບິ່ງດູ, ຊຸມເພິ່ນລະໄດ້ດ່າປ່ອຍພະເຈົ້າຄັກໆ. ພະເຈົ້າກະຮູ້ຈັກທັງພະຍາມານວ່າເປັນພວກຂີ້ໂຕະ, ລະກະຮູ້ຈັກທັງທ້າວໂຢບວ່າລະຮັກແພງພະເຈົ້າຄືເກົ່າ. ເຖິງແມ້ວ່າເຂົາລະຢູ່ເນີສະພາບທຸກຍາກປານເລີກະຕາມ, ພະເຈົ້າກະເລີຍໄດ້ອະນຸຍາດເຮີພະຍາມານຍຶດເອົາຊັບສົມບັດຄູ່ຢ່າງຂອງທ້າວໂຢບໄປເລີຍ, ຍ້ອນຢາກລອງເບິ່ງວ່າທ້າວໂຢບນະເປັນຜູ້ຈົບຜູ້ດີອີ່ຫຼີບໍ່? ຮູບທີ 10 ໂຢບຢູ່ເນີສະຖານະການຕົກທຸກໄດ້ຍາກ. ເນີໂຢບບົດທີ 1 ຂໍ້ທີ 13 ຮອດຂໍ້ທີ 22. ຢູ່ມາມື້ໜຶ່ງ, ຄົນໃຊ້ຂອງທ້າວໂຢບໄດ້ເອົາຂ່າວຮ້າຍມາບອກເຮີເຂົາຟັງວ່າ ສັດຕູຂອງເພິ່ນໄດ້ມາປຸ້ນເອົາຝູງງົວ ຝູງລາ ລະກະໄດ້ຂ້າຄົນລ້ຽງສັດຕາຍຖິ້ມໝົດ. ກະລະຖືກຟ້າຜ່າຝູງແກະ ໂຮມທັງຄົນລ້ຽງແກະຕາຍຖິ້ມແກ່ນໝົດ. ສ່ວນຝູງອູດຂອງເຂົາກະໄດ້ຖືກໂຈນປຸ້ນ. ຄົນໃຊ້ອີກຜູ້ໜຶ່ງເອົາຂ່າວຮ້າຍທີ່ສຸດ ມາບອກທ້າວໂຢບຄືກັນວ່າ, ຕອນທີ່ຊຸມລູກຂອງໂຢບກຳລັງເລ້ງສະຫຼອງກັນຢູ່, ໄດ້ລົມພາຍຸພັດເຫີນລົ້ມທັບຊຸມເຂົາຕາຍໝົດ. ທ້າວໂຢບລຸກຂຶ້ນໂກດໂຫ, ກາບລົງກັບໝ່ອງ ກະເລົ່າວ່າ, ຜູ້ຂ້າເກີດມາຈາກທ້ອງແມ່ໂຕເປົ່າ, ຄັນລະຈາກໄປໂຕເປົ່າ, ກະມິເປັນຜະເລີລະລຶກເນີເຈີວ່າ ພະເຈົ້າເປັນຜູ້ເຮີມາ, ແລ້ວເຖິງເວລາທີ່ພະເຈົ້າເພິ່ນເອົາຄືນ, ກະລະຂໍກາບໄຫວ້ພະເຈົ້າອົງດຽວຄືເກົ່າຕະຫຼອດໄປ. ສ່ວນເວລາທີ່ທ້າວໂຢບໄດ້ເລີງຫຼາຍໆເກີດຂຶ້ນກັບເພິ່ນ, ມິເຄີຍຕ້ອຍວ່າປ່ອຍດ່າພະເຈົ້າຈັກເທື່ອເລີຍ. ຮູບທີ 11 ໂຢບຢູ່ໃນການທົນທຸກທໍລະມານ. ໃນໂຢບບົດທີ 2 ຂໍ້ທີ 41 ຮອດຂໍ້ທີ 34. ພະຍາມານໄດ້ເວົ້າກັບພະເຈົ້າວ່າ, ຄັນພະອົງເຮັດໃຫ້ໂຕທ້າວໂຢບເປັນໂປ້ຍ, ເຂົາຍັງລະປ່ອຍດ່າພະເຈົ້າແນ່ນອນ. ພະເຈົ້າໄດ້ຍອມໃຫ້ພະຍາມານພິສູດເບິ່ງທ້າວໂຢບອີກເທື່ອໜຶ່ງ. ພະຍາມານເຮັດໃຫ້ທ້າວໂຢບເປັນຝີເຕັມກະໂຕ. ແມ່ທ້າວໂຢບເວົ້າກັບທ້າວໂຢບວ່າ, ຄັນຊີວິດເຈົ້າເປັນໂປ້ຍຢູ່ແນວນີ້, ກະຍັງລະມາຈົງຮັກພັກດີຕໍ່ພະເຈົ້າອີກຢູ່ບໍ? ເຈົ້ານະສົມຄວນລະໄປປ່ອຍດ່າພະເຈົ້າຂອງເຈົ້າ, ແລ້ວກະຕາຍໄປນຳກັນເສ. ທ້າວໂຢບກະມິໄດ້ເຮັດຕາມຄຳແນະນຳນັ້ນເລີຍ, ລະກະເວົ້າວ່າ, ເຈົ້ານະຢ່າໄດ້ແຕ່ສິ່ງດີໆຈາກພະເຈົ້າຢ່າງດຽວ, ແລ້ວລະມິຮູ້ຈັກຮັບສິ່ງມິດີເຮົາມາແດ່ບໍ? ໝູ່ຝູງຂອງທ້າວໂຢບສາມຄົນພາກັນມາຢ້ຽມ, ລະກະໄດ້ເວົ້ານຳເຂົາຢູ່ຫຼາຍມື້. ຊຸມໝູ່ພາກັນບອກທ້າວໂຢບວ່າ, ແນວນີ້ລະ ພະເຈົ້າລົງໂທດເຈົ້າແລ້ວ, ຍ້ອນເຈົ້າເຄີຍໄປເຮັດບາບ. ຫຼັງຈາກນັ້ນ ພະເຈົ້າໄດ້ເຮັດໃຫ້ຊຸມໝູ່ຂອງທ້າວໂຢບຮູ້ຈັກແກ່ຄວາມຈິງ. ພະເຈົ້າໄດ້ເຮັດໃຫ້ຊຸມໝູ່ນີ້ຮູ້ຈັກຄວາມທຸກທໍລະມານທີ່ເກີດຂຶ້ນນຳທ້າວໂຢບນັ້ນ ມິໄດ້ເກີດຈາກຄວາມບາບຂອງທ້າວໂຢບເລີຍ, ແຕ່ຍ້ອນຢາກເຮັດໃຫ້ເຫັນຄວາມດີງາມຂອງພະເຈົ້າ, ລະກະໃຫ້ທ້າວໂຢບໄດ້ເຮົາເຈີຄວາມຍິ່ງໃຫຍ່ຂອງພະເຈົ້າຫຼາຍຂຶ້ນ. ຮູບທີ 12 ໂຢບກັບຄືນສູ່ສະພາບດີ. ໃນໂຢບບົດທີ 42 ຂໍ້ທີ 1 ຮອດຂໍ້ທີ 17. ທ້າວໂຢບໄດ້ເຫັນຄວາມຍິ່ງໃຫຍ່ຂອງພະເຈົ້າ, ໂຕເພິ່ນຮູ້ສຶກລະອາຍເຈີ ທີ່ໄດ້ສົງໄສເນີພະເຈົ້າ, ລະກະໄດ້ເວົ້າເຖິງແຕ່ຄວາມດີງາມຂອງໂຕເອງ. ທ້າວໂຢບໄດ້ອະທິຖານເພື່ອຊຸມໝູ່ຝູງຂອງເພິ່ນ, ເພາະວ່າຊຸມໝູ່ມິຮູ້ຈັກຄວາມຕ້ອງການຂອງພະເຈົ້າ. ຕໍ່ມາພະເຈົ້າໃຫ້ທ້າວໂຢບກັບມາມີສະພາບດີ, ລະກະໄດ້ກັບມາຮັ່ງມີຫຼາຍກວ່າເກົ່າ. ຊຸມໝູ່ຝູງຂອງທ້າວໂຢບຕ່າງພາກັນມາໃນງານລ້ຽງ ພ້ອມເອົາຂອງຂວັນຫຼາຍຢ່າງມາມອບໃຫ້ທ້າວໂຢບ. ພະເຈົ້າໄດ້ປະທານລູກຜູ້ຊາຍໃຫ້ໂຢບອີກເຈັດຄົນ, ລະກະລູກສາວອີກສາມຄົນ. ທ້າວໂຢບໄດ້ຊີວິດຍືນຍາວ, ໄດ້ເຫັນລູກຫຼານຫຼວງຫຼາຍ ແລະ ຈາກໄປຕອນແກ່ຊະລາ. ພີ່ນ້ອງ, ພະເຈົ້າຮູ້ຈັກດີວ່າ ເຮັດຜະເລີຊຸມເຮົາຈັ່ງຕົກທຸກໄດ້ຍາກ, ຈື່ໄວ້ໂລດເດີ. ພະເຈົ້າຮັກແພງເຮົາ, ຢ່າໃຫ້ເຮົາໄດ້ຮັບແຕ່ສິ່ງດີໆ. ພະເຈົ້າຢ່າໃຫ້ເຮົາວາງເຈີເນີພະເຢຊູ, ຜູ້ລະຊ່ອຍເຮົາເອົາຊະນະພະຍາມານໄດ້. ເຫຼັ້ມທີ 1 ເລື່ອງຕັ້ງຕົ້ນໃໝ່ກັບພະເຈົ້າ ຕອນທີ 2 ບົດນຳ. ໄດ້ຜູ້ຊາຍຜູ້ໜຶ່ງໄດ້ຊີວິດທີ່ໜ້າສົນເຈີ. ຜູ້ຊາຍຜູ້ນີ້ຊື່ທ້າວອັບຣາມ. ເພິ່ນເປັນຜູ້ທີ່ຟັງຄວາມພະເຈົ້າ. ຜູ້ຄົນຫຼວງຫຼາຍ ໄດ້ຮັບການອວຍພອນຈາກພະເຈົ້າ ຍ້ອນຊີວິດຂອງເພິ່ນ. ຄັນໄດ້ຍິນສຽງສັນຍານ ກະໃຫ້ເບິ່ງຮູບຖັດໄປ. ຮູບທີ 13 ທ້າວອັບຣາມລະໄດ້ໄປຈາກບ້ານເກີດເມືອງນອນຂອງໂຕເຈົ້າຂອງ. ເນີປະຖົມມະການ ບົດທີ 12 ຂໍ້ທີ 1 ຮອດບົດທີ 13 ຂໍ້ທີ 4. ມື້ໜຶ່ງ ພະເຈົ້າໄດ້ເວົ້າກັບທ້າວອັບຣາມວ່າ, ເຈົ້ານະ ລະໄດ້ອອກໄປຈາກບ້ານເກີດເມືອງນອນ, ຈາກເອື້ອຍ, ຈາກນ້ອງ, ຈາກເຮືອນພໍ່ຂອງເຈົ້າ, ໃຫ້ໄປໝ່ອງທີ່ເຮົາຍັງລະບອກໃຫ້ຟັງ. ເຮົາລະໃຫ້ເຈົ້າເປັນເຊື້ອສາຍໃຫຍ່ເນີບັນດາເຜົ່າພັນທົ່ວໂລກ, ລະໄດ້ຮັບການອວຍພອນຍ້ອນຊີວິດພວກເຈົ້າ. ທ້າວອັບຣາມກະເຊື່ອຟັງຄຳສັນຍາ ລະກະເຮັດຕາມທີ່ພະເຈົ້າສັ່ງຄວາມໄວ້. ເພິ່ນເລີຍອອກເດີນທາງໄປພ້ອມກັບເມເພິ່ນ, ຫຼານຊາຍ, ຄົນຢູ່ນຳ, ຝູງສັດ ແລະ ຊັບສົມບັດຂອງເພິ່ນ. ເພິ່ນກະໄດ້ເດີນທາງໄປຕັ້ງຫຼາຍມື້, ຈັ່ງລະໄດ້ເຮົາມາຮອດເມືອງຄານາອັນ. ໝ່ອງນີ້ລະທີ່ພະເຈົ້າໄດ້ເວົ້າກັບເພິ່ນວ່າ, ທີ່ດິນຕອນນີ້ເຮົາລະຍົກໃຫ້ລູກຫຼານທາງສາຍເລືອດຂອງພວກເຈົ້າເດີ. ຮູບທີ 14 ທ້າວອັບຣາມກັບທ້າວໂລດ. ເນີປະຖົມມະການ ບົດທີ 13 ຂໍ້ທີ 5 ຮອດຂໍ້ທີ 18. ທ້າວອັບຣາມໄດ້ຫຼານຊາຍຊື່ທ້າວໂລດ. ເຂົາໄດ້ຕິດຕາມອັບຣາມໄປເນີເມືອງຄານາອັນ. ທ້າວອັບຣາມກັບທ້າວໂລດໄດ້ສັດຝູງບັກໃຫຍ່ ຈົນມິໄດ້ຫຍ້າເຫຼືອລ້ຽງຝູງສັດ, ເຮັດໃຫ້ຄົນລ້ຽງສັດເຫຼວກັນ. ຍ້ອນແນວນີ້ ທ້າວອັບຣາມຈຶ່ງໄດ້ມາເວົ້າຄວາມກັນກັບທ້າວໂລດວ່າ, ຊຸມເຮົາຢ່າມາເຫຼວກັນກະຢ່າເດາະ, ເຮົາກະເປັນເຄືອຍາດກັນຢູ່ແລ້ວ. ເອົາແນວນີ້ເສ, ຊຸມເຮົາຄວນລະແຍກຍ້າຍກັນໄປຄົນລະໝ່ອງ. ຂໍໃຫ້ເຈົ້າເລືອກເອົາເດີ່ນຫຍ້າສັກໝ່ອງໜຶ່ງໝ່ອງເລີ, ບ່ອນທີ່ເຈົ້າມັກກ່ອນ, ຄັນເຫຼືອເລີເຈົ້າລຸງຈັ່ງລະເອົາ. ທ້າວໂລດເຍີະໄດ້ທີ່ດິນໝ່ອງທີ່ຄັກກວ່າໝູ່ ໃຫ້ໂຕເອງ ແລະ ຝູງສັດ. ຍ້ອນແນວນີ້ ທ້າວໂລດເລີຍຕັດສິນໃຈເລືອກເອົາແນວພື້ນທີ່ລາບຕ່ຳຄືໂຮຍ, ແລ້ວກະໄດ້ໄປອາໄສຢູ່ຄືເມືອງໜຶ່ງ ຊື່ວ່າເມືອງໂຊໂດມ. ຕໍ່ມາ ພະເຈົ້າກະໄດ້ເວົ້າກັບທ້າວອັບຣາມອີກເທື່ອໜຶ່ງວ່າ, ດິນແດນທົ່ວສາລະທິດທີ່ເຈົ້າເຫັນຢູ່ນີ້ ເຮົາລະຍົກໃຫ້ເຈົ້າກັບລູກຫຼານຂອງເຈົ້າຕໍ່ໄປ. ຮູບທີ 15 ທ້າວອັບຣາມເຮົາພົບພະລາຊາແຫ່ງສັນຕິພາບ. ເນີປະຖົມມະການ ບົດທີ 14 ຂໍ້ທີ 1 ຮອດຂໍ້ທີ 24. ຊາວເມືອງໂຊໂດມທັງຫຼາຍລະເປັນຄົນໂສ້. ຕໍ່ມາເກີດເສິກເກີດເສືອ, ໄດ້ພະລາຊາສີ່ພະອົງຍົກທັບມາລົບກັບເມືອງໂຊໂດມ. ແລ້ວກະໄດ້ຈັບທ້າວໂລດກັບຄົວເຮືອນຂອງເພິ່ນເອົາໄປເປັນຂ້ອຍ. ທ້າວອັບຣາມກັບພວກຂອງເພິ່ນໄດ້ໄປຊ່ອຍທ້າວໂລດຈົນລອດກັບມາໄດ້. ພໍທ້າວອັບຣາມກັບມາຈາກອອກເສິກອອກເສືອ ລະໄດ້ໄປພໍ້ກັບພະລາຊາເມຄີເຊເດັກ ເປັນພະລາຊາ ລະກະເປັນເຈົ້າຈ້ຳຂອງພະເຈົ້າສູງສຸດພ້ອມ. ເພິ່ນໄດ້ເອົາຂະໜົມປັງ ລະກະເຫຼົ້າອະງຸ່ນມາໃຫ້ທ້າວອັບຣາມ ແລະ ໄດ້ເວົ້າວ່າ, ພະເຈົ້າລະພໍໃຈເຈົ້າຫຼາຍ, ໄດ້ມອບສັດຕູທັງໝົດນີ້ໄວ້ໃນກຳມືຂອງເຈົ້າແລ້ວ. ທ້າວອັບຣາມໄດ້ມອບຊັບສິນສ່ວນໜຶ່ງທີ່ລິບມາໄດ້ໃຫ້ກັບພະລາຊາຜູ້ນັ້ນ. ສ່ວນທີ່ເຫຼືອກັບຂ້ອຍແລ້ງນັ້ນ, ທ້າວອັບຣາມຄືນໄປໃຫ້ພະລາຊາເມືອງໂຊໂດມ. ແຕ່ວ່າພະລາຊາເມືອງໂຊໂດມເຍີະໄດ້ແຕ່ຄົນຄືນມາເທົ່ານັ້ນ. ສ່ວນຊັບສິນໄດ້ຍົກໃຫ້ທ້າວອັບຣາມ, ແຕ່ທ້າວອັບຣາມກະມິເຍີະໄດ້ຈາກພະລາຊາໂສ້ຫຼາຍພະອົງນັ້ນ. ແນວເລີກະຢ່າ, ທ ທ້າວໂລດກໍຍັງງູງົມ ຫຼົບໄປຢູ່ໃນເມືອງໂຊໂດມຄືເກົ່າ. ຮູບທີ 16 ທ້າວອັບຣາມນັບດວງດາວຢູ່ເມືອງຟ້າ. ເນີປະຖົມມະການ ບົດທີ 15 ຂໍ້ທີ 1 ຮອດຂໍ້ທີ 21. ພະເຈົ້າຄ້ຳຍູ້ອັບຣາມເປັນພວກດຽວກັບພະເຈົ້າ ແລະກໍໄດ້ເວົ້າວ່າ ລູກຫຼານຂອງອັບຣາມລະໄປເປັນຄົນຂອງພະເຈົ້າຕໍ່ໄປ. ແຕ່ທ້າວອັບຣາມຍັງມິໄດ້ຄວາມພໍໃຈປານເລີ ຍ້ອນເພິ່ນຍັງມິໄດ້ລູກ. ພະເຈົ້າຮ້ອງເອົາທ້າວອັບຣາມອອກມາເວົ້າທາງນອກບ່ອນຢູ່ ໄດ້ເວົ້ານຳວ່າ ເຮີເບິ່ງເອົາເມືອງຟ້າ, ເຮີນັບເບິ່ງດວງດາວນັ້ນ, ລູກຫຼານຂອງເຈົ້າກະລະຫຼາຍແນວນັ້ນ. ທ້າວອັບຣາມກະເຊີເນີຄຳສັນຍາທີ່ພະເຈົ້າເຮີໄວ້. ພະເຈົ້າກໍພໍໃຈເນີຊີວິດຂອງເພິ່ນ. ພະເຈົ້າເວົ້າກັບທ້າວອັບຣາມອີກເທື່ອໜຶ່ງວ່າ ມື້ໜຶ່ງລູກຫຼານຂອງເຈົ້າລະໄດ້ຄອບຄອງທີ່ດິນຕອນນີ້ແກ່ນໝົດ. ຮູບທີ 17 ທ້າວອິດສະມາເອວ. ເນີປະຖົມມະການ ບົດທີ 16 ຂໍ້ທີ 1 ຮອດຂໍ້ທີ 16 ລະກະບົດທີ 17 ຂໍ້ທີ 17 ຮອດຂໍ້ທີ 21. ຫຼາຍປີຜ່ານໄປ, ທ້າວອັບຣາມກັບນາງຊາລາຍ ເມຂອງເພິ່ນ ກະຍັງມິໄດ້ລູກ. ມື້ໜຶ່ງນາງຊາລາມາເວົ້າກັນກັບທ້າວອັບຣາມວ່າ ເບິ່ງແນ່ ສັນນະຄືຍັງມິໄດ້ລູກ. ເອົາແນວນີ້ເສ, ສັນລະເຮີເຈົ້າໄປເອົາຄວາຍມາເຮັດເມນ້ອຍ. ບາງເທື່ອສັນລະໄດ້ລູກມາລ້ຽງທາງນາງຜູ້ນີ້. ທ້າວອັບຣາມເລີຍໄປເຮັດຕາມຄຳເວົ້າຂອງນາງຊາລາຍ. ຕໍ່ມາເມນ້ອຍໄດ້ຢູ່ລູກກັບທ້າວອັບຣາມ. ເມນ້ອຍຜູ້ນີ້ຊື່ວ່ານາງຮາກາ. ພໍຮູ້ຈັກວ່າຢູ່ລູກ ກະເລີຍດູຖູກດູໝິ່ນນາງຊາລາຍ. ນາງຊາລາຍກະມິຢາມິຍອມ ເລີຍຫາທາງບັງເບດນາງຮາກາ ຈົນເຮັດເຮີຢູ່ນຳກັນມິໄດ້ ຈົນໜີອອກຈາກເຮືອນ. ພະເຈົ້າສົ່ງເທວະດາມາປອບເຈີນາງຮາກາກາງທາງ ວ່ານາງລະໄດ້ເອົາລູກ. ຄັນອອກມາແລ້ວ ກະເຮີຕັ້ງຊື່ວ່າອິດສະມາເອວ. ທີ່ຜ່ານມາ ພະເຈົ້າໄດ້ຍິນຄວາມທຸກຮ້ອນໃນຊີວິດຂອງນາງຫຼາຍ. ຕໍ່ມາພະເຈົ້າໄດ້ເວົ້າກັບທ້າວອັບຣາມວ່າ ນາງຊາລາຍເມເຈົ້ານັ້ນ ລະເປັນຜູ້ເຮີກຳເນີດລູກຊາຍ ສືບສາຍເລືອດຂອງເຈົ້າ, ເຮີຕັ້ງຊື່ລູກວ່າອິດສະອັກ. ສ່ວນທ້າວອິດສະມາເອວນັ້ນ ເຮົາລະອວຍພອນ ເຮີເຂົາເປັນຊົນຊາດໃຫຍ່ອີກຊົນຊາດໜຶ່ງ. ອິດສະມາເອວກາຍເປັນຕົ້ນຕະກູນຊົນຊາດອາຣັບ. ແຕ່ສັນຍາທີ່ເຮີໄວ້ກັບເຈົ້ານີ້ ເຮົາລະຕັ້ງຕົ້ນໄວ້ກັບອິດສະອັກ ລູກຊາຍທີ່ລະເກີດກັບນາງຊາລາຍ. ຮູບທີ 18 ລູກຊາຍແຫ່ງຄຳໝັ້ນສັນຍາ. ເນີປະຖົມມະການ ບົດທີ 18 ຂໍ້ທີ 1 ຮອດຂໍ້ທີ 15. ຕໍ່ມາ ຊີວິດທ້າວອັບຣາມ ອາຍຸໄດ້ 99 ປີ ລະກະນາງຊາລາຍ ອາຍຸ 90 ປີ. ພະເຈົ້າໄດ້ມາປາກົດກັບທ້າວອັບຣາມ ແລະ ໄດ້ປ່ຽນຊື່ຂອງເພິ່ນໃໝ່ວ່າ ອັບຣາຮັມ ພໍ່ຂອງຊົນຊາດ ແລະ ໄດ້ປ່ຽນຊື່ນາງຊາລາຍເປັນຊາລາ ມານດາຂອງປະຊາຊາດ. ພະເຈົ້າໄດ້ສັນຍາກັບອັບຣາຮັມວ່າ ຊາລາ ເມຂອງເຈົ້າ ລະໄດ້ລູກຜູ້ຊາຍ ເຮີຮ້ອງຊື່ເດັກນ້ອຍນັ້ນວ່າອິດສະອັກ. ຫຼັງຈາກນັ້ນ ເທວະດາຂອງພະເຈົ້າສາມອົງມາຫາພວກເພິ່ນ. ນາງຊາລາຈັດຕຽມຂອງຢູ່ຂອງກິນ. ອັບຣາຮັມໄດ້ເອົາຂອງກິນນັ້ນໄປເຮີເພິ່ນ. ທາງເນາະເຕັນ ເທວະດາອົງໜຶ່ງກໍໄດ້ເວົ້າຕາມຄຳຂອງພະເຈົ້າແນວນີ້ວ່າ ນັບແຕ່ນີ້ອີກ 9 ເດືອນ ນາງສາລາກະເຖິງເວລາໄດ້ລູກຊາຍ. ນາງສາລາຕອນນັ້ນກະຍັງຢູ່ເນີເຕັນ ຈອບຟັງຄຳເວົ້າກັນກັບພະເຈົ້າຢູ່. ກະຍັງມີເປັນຕາເຊື່ອວ່າລະແມ່ນເຜິ້ງ, ນາງກະເລີຍອົດໂຫຂວັນມິໄດ້. ພະເຈົ້າກະເລີຍເວົ້າກັບທ້າວອັບຣາຮຳວ່າ, ເຮັດພະເລີນາງສາລາຄືເຍີະໂຫຂວັນ? ມິໄດ້ພະເລີທີ່ພະເຈົ້າລະເຮັດມິໄດ້ເດີ. ຕໍ່ມາຄູ່ຢ່າງໄດ້ເກີດຂຶ້ນຕາມຄຳສັນຍາຂອງພະເຈົ້າເວົ້າໄວ້. ນາງສາລາໄດ້ອອກລູກເປັນຜູ້ຊາຍ ຕອນນາງສາລາເຖົ້າຫຼາແລ້ວ. ສອງຜົວເມຍນີ້ກະເລີຍໄດ້ຕັ້ງຊື່ລູກຜູ້ນີ້ວ່າອິດສະອັກ ທີ່ແປວ່າສຽງໂຫ. ຮູບທີ 19 ອັບຣາຮຳອະທິຖານອ້ອນວອນໃຫ້ເມືອງໂຊໂດມ. ເນີປະຖົມມະການ ບົດທີ 18 ຂໍ້ທີ 16 ຮອດບົດທີ 19 ຂໍ້ທີ 29. ພະເຈົ້າກະຕັດສິນເຈີທີ່ລະທຳລາຍເມືອງໂຊໂດມ. ຄົນໃນເມືອງນີ້ມັກເຮັດແຕ່ແນວຊົ່ວຮ້າຍ. ພະເຈົ້າກະໄດ້ເວົ້າກັບທ້າວອັບຣາຮຳໄວ້ລ່ວງໜ້າ. ທ້າວອັບຣາຮຳເລີຍຄິດໄປຮອດທ້າວໂລດ ຜູ້ຫຼານຊາຍທີ່ອາໄສຢູ່ໃນເມືອງໂຊໂດມນີ້, ກະເລີຍເວົ້ານຳພະເຈົ້າວ່າ, ພະເຈົ້າລະທຳລາຍຜູ້ຈົບຜູ້ດີໄປພ້ອມກັນກັບຄົນຊົ່ວຮ້າຍພວກນີ້ອີ່ຫຼີບໍ? ຜູ້ພິພາກສາຂອງແຜ່ນດິນໂລກລະມິເຮັດການຍຸຕິທຳແດ່ບໍ? ທ້າວອັບຣາຮຳໄດ້ຂໍອ້ອນຍ້ອມຕໍ່ພະເຈົ້າ ມິໃຫ້ທຳລາຍເມືອງໂຊໂດມ. ພະເຈົ້າກະເລີຍເວົ້າວ່າ, ຄັນເຮົາເຫັນວ່າໄດ້ຜູ້ຈົບຜູ້ດີອາໄສຢູ່ໃນເມືອງນີ້ຫວ່າງ 10 ຄົນ, ເຮົາລະມິເຮັດພະເລີກັບເມືອງນີ້ດອກ. ແລ້ວເທວະດາຂອງພະເຈົ້າໄດ້ເຮົາໄປໃນເມືອງໂຊໂດມ ແລະ ມາພໍ້ວ່າທ້າວໂລດຜູ້ດຽວເປັນຜູ້ຈົບຜູ້ດີ. ເທວະດາຂອງພະເຈົ້າໄດ້ບອກໃຫ້ທ້າວໂລດພາຄອບຄົວໜີອອກຈາກເມືອງນີ້ເສຍກ່ອນ. ຫຼັງຈາກນັ້ນພະເຈົ້າໃຫ້ໄຟຕົກລົງມາຈາກເມືອງສະຫວັນ ມາເຜົາເມືອງໂຊໂດມແກ່ນໝົດເລີຍ. ໄດ້ແຄ່ທ້າວໂລດກັບລູກສາວສອງຄົນຂອງເພິ່ນເທົ່ານັ້ນທີ່ລອດຊີວິດ. ຮູບພາບທີ 20 ທ້າວອັບຣາຮຳຕັ້ງເຄື່ອງແຕ່ງແກ້ໃຫ້ພະເຈົ້າ. ເນີປະຖົມມະການບົດທີ 21 ຂໍ້ທີ 1 ຮອດບົດທີ 22 ຂໍ້ທີ 19. ທ້າວອິດສະອັກກະໄດ້ໃຫຍ່ເປັນຜູ້ບ່າວແລ້ວ. ພະເຈົ້າໄດ້ລອງເຈີທ້າວອັບຣາຮຳ. ພະເຈົ້າໄດ້ເວົ້າກັບເພິ່ນວ່າ, ໃຫ້ເຈົ້າເອົາລູກຊາຍຜູ້ດຽວຂອງເຈົ້າ ຄືທ້າວອິດສະອັກ ມາເຜົາບູຊາເປັນເຄື່ອງແຕ່ງແກ້ໃຫ້ເຮົາເດີ. ທ້າວອັບຣາຮຳເຊື່ອເຈີພະເຈົ້າຢູ່ແລ້ວ, ກະເລີຍເຮັດຕາມຄຳສັ່ງຂອງພະເຈົ້າຄູ່ຢ່າງ. ເພິ່ນຍັງໝັ້ນເຈີວ່າພະເຈົ້າລະເຮັດໃຫ້ອິດສະອັກຄືນຊີວິດຄືເກົ່າໄດ້ອີກ. ເນີເວລາທີ່ທ້າວອັບຣາຮຳກຳລັງລະຫາອິດສະອັກ, ພະເຈົ້າໄດ້ເວົ້າກັບທ້າວອັບຣາຮຳວ່າ, ອັບຣາຮຳ, ຢ່າໄປສູນເດັກນ້ອຍຜູ້ນັ້ນ, ຢ່າໄປເຮັດພະເລີເສີເຂົາ. ບາດນີ້ເຮົາຮູ້ຈັກເຈີເຈົ້າແລ້ວທີ່ເຊື່ອຟັງອີ່ຫຼີ, ເພາະວ່າເຈົ້າມິໄດ້ໂຫງລູກຊາຍຂອງເຈົ້າ ເຖິງຂະໜາດຍອມໃຫ້ຊີວິດລູກຊາຍຜູ້ດຽວຂອງເຈົ້າກັບເຮົາ. ທ້າວອັບຣາຮຳໄດ້ແຫງນໜ້າຂຶ້ນໄປເຫັນແກະຜູ້ໂຕໜຶ່ງ, ເຫົາມັນລະໄປຕິດຢູ່ເນີພຸ່ມໄມ້. ທ້າວອັບຣາຮຳກະເລີຍຈັບເອົາແກະໂຕນັ້ນມາເປັນເຄື່ອງແຕ່ງແກ້ເຜົາບູຊາແທນລູກຊາຍຂອງໂຕຜູ້ເຈົ້າເສຍ. ຮູບພາບທີ 21 ຍາມເຖົ້າຍາມໂຊຂອງທ້າວອັບຣາຮຳ ແລະ ຄົນຢູ່ນຳຂອງເພິ່ນ. ເນີປະຖົມມະການ ບົດທີ 24 ຂໍ້ທີ 1 ຮອດບົດທີ 25 ຂໍ້ທີ 26. ຕອນທ້າວອັບຣາຮຳເຖົ້າແຫ້ງແລ້ວ, ເພິ່ນໄດ້ມາຮ້ອງຄົນຢູ່ນຳເຮົາມາຫາ ແລະ ສັ່ງຄວາມໄປວ່າ ເຮີເຈົ້າໜີເດີນທາງໄປໃນບ້ານເມືອງ, ຫາພີ່ນ້ອງເຄືອຍາດຂອງເຮົາ, ເພື່ອຫາເມເຮີຜູ້ໜຶ່ງເຮີອິສອາກລູກຊາຍຂອງເຮົາເສ. ທ້າວອັບຣາຮຳມີຢາເຮີລູກຊາຍເອົາແມ່ຍິງຄານາອັນເຮັດເມ, ຍ້ອນວ່າເປັນເຊື້ອສາຍໂຊຫຼາຍຫຼາຍ. ຝ່າຍຄົນຢູ່ນຳທ້າວອັບຣາຮຳກໍໄດ້ຕົກປາກຮັບຄຳທີ່ລະໄປຫາເມເຮີທ້າວອິສອາກ ຈາກເຄືອຍາດຂອງທ້າວອັບຣາຮຳ. ຕໍ່ມາເຂົາໄດ້ໄປພໍ້ຜູ້ສາວ ຊື່ວ່ານາງເລເບຄາ. ອິສອາກກໍໄດ້ຮັບເອົານາງເລເບຄາມາເປັນເມ, ແລ້ວຊຸມເພິ່ນທັງສອງໄດ້ລູກຊາຍຊື່ວ່າຢາໂຄບ ຫຼືວ່າອິດສະຣາເອວ. ຢາໂຄບຜູ້ນີ້ລະໄດ້ກາຍມາເປັນຕົ້ນຕະກູນຂອງຊົນຊາດອິດສະຣາເອວຕັ້ງແຕ່ນັ້ນມາ. ຊຸມື້ນີ້ໄທອິດສະຣາເອວຍັງໄດ້ອາໄສຢູ່ເນີແຜ່ນດິນຄານາອັນຄືເກົ່າ. ແລ້ວຊົນຊາດອິດສະຣາເອວນີ້ ໄດ້ຜູ້ໜຶ່ງເປັນຜູ້ນຳການອວຍພອນຂອງພະເຈົ້າແທ້ເຮົາມາໃນໂລກ. ຮູບພາບທີ 22 ການມາເກີດຂອງພະເຢຊູ. ກາລາເທບົດທີ 4 ຂໍ້ທີ 4 ຮອດຂໍ້ທີ 5. ມັດທິວບົດທີ 1 ຂໍ້ທີ 18 ຮອດຂໍ້ທີ 25. ຄຳເວົ້າຂອງພະເຈົ້າເປັນຄວາມຈິງຄູ່ເລີງ. ພະເຈົ້າມິເຄີຍຂີ້ໂຕະເລີຍ. ພະເຈົ້າເຄີຍເວົ້າກັບທ້າວອາດຳວ່າ ພະເຈົ້າລະສົ່ງຜູ້ໜຶ່ງທີ່ເລືອກໄວ້ແລ້ວ ເປັນຜູ້ທີ່ລະມາປາບພະຍາມານ. ພະເຈົ້າໄດ້ບອກກັບທ້າວໂນອາວ່າ ພະເຈົ້າຈະທຳລາຍລ້າງພວກຄົນໂຊຫຼາຍ. ພະເຈົ້າໄດ້ປາກົດກັບທ້າວໂຢບວ່າ ພະເຈົ້າຮູ້ຈັກຄູ່ຢ່າງວ່າແມ່ນຜະເລີ ຄືສິ່ງທີ່ດີທີ່ສຸດສຳລັບໂຕເຮົາ. ແລ້ວພະເຈົ້າຈະປາກົດເຮີທ້າວອັບຣາຮຳຮູ້ຈັກວ່າ ພະເຈົ້າຮັກສາຄຳເວົ້າຂອງພະເຈົ້າ. ເນີຮູບນີ້ລະໄດ້ເຫັນວ່າ ມີເດັກນ້ອຍທີ່ຮ້ອງຊື່ວ່າເຢຊູ ຜູ້ໄດ້ມາເກີດເນີແຜ່ນດິນອິດສະຣາເອນ ຕາມທີ່ພະເຈົ້າສັນຍາໄວ້. ແມ່ຂອງພະເຢຊູເປັນແມ່ຍິງບໍລິສຸດ ຊື່ວ່າມາຣີ. ນາງເປັນລູກຫຼານຂອງທ້າວອັບຣາຮຳ ແລະ ອິສອາກ. ແຕ່ພໍ່ຂອງພະເຢຊູ ຄືພະເຈົ້າຜູ້ຍິ່ງໃຫຍ່ສູງສຸດ. ພະເຢຊູກໍຄືຜູ້ທີ່ນຳການອວຍພອນຂອງພະເຈົ້າເຮົາມາເນີໂລກນີ້. ພະເຢຊູຄືຜູ້ທີ່ລະລົງມາປາບພະຍາມານ ແລະ ເປັນຜູ້ນຳເຮົາທັງຫຼາຍກັບຄືນດີກັບພະເຈົ້າ. ຮູບທີ 23 ການຕາຍຂອງພະເຢຊູ. ເນີກາລາເທບົດທີ 3 ຂໍ້ທີ 13 ຮອດຂໍ້ທີ 14. ພະເຢຊູລະໄດ້ເຕີບໃຫຍ່. ພະເຢຊູໄດ້ສັ່ງສອນຜູ້ຄົນຫຼວງຫຼາຍ ເຮີໄດ້ຮູ້ຈັກທາງຂອງພະເຈົ້າ. ພະເຈົ້າໄດ້ສະແດງປາຕິຫານຫຼາຍຢ່າງ ເຮີເປັນແນວຢືນຢັນຄັກໆວ່າພະເຢຊູນັ້ນນະມາຈາກພະເຈົ້າ. ແຕ່ຄົນໂຊກໍຍັງມິສົນເຈີພະເຈົ້າ. ພວກເຂົາໄດ້ເຮັດບາບຕໍ່ພະເຢຊູ ໂດຍການເອົາໄປຕອກຕຶງເຊິ່ງເນີໄມ້ກາງເຂນ ແລະ ກໍເຮີທະຫານນະໃຊ້ຫອກແທງມອງໂຊງຂອງພະເຢຊູ. ເພື່ອເຮີໝັ້ນເຈີວ່າພະເຢຊູໄດ້ຕາຍໄປຄັກແລ້ວ. ພີ່ນ້ອງທັງຫຼາຍ, ພະເຈົ້າກະໄດ້ເວົ້າໄວ້ກັບທ້າວອາດຳ ວ່າຄັນຊຸມເຈົ້າກິນໝາກໄມ້ຈາກຕົ້ນໄມ້ທີ່ຫ້າມເອົາໄວ້ນັ້ນ, ຍັງລະເບີຕາຍເອົາໂລດ. ພວກເຮົາກະຄືກັນ, ຄັນມິຍອມເຊີຟັງພະເຢຊູ ສົມຄວນລະຖືກສາບແຊ່ງຄືກັນ. ພີ່ນ້ອງ, ພະເຢຊູລະຍອມເປັນເຄື່ອງແຕ່ງແກ້ບາບ ຄືແນວດຽວກັບພະເຈົ້າ. ພະເຈົ້າໄດ້ຈັດຕຽມລູກແກະໄວ້ ຫາແຕ່ງແກ້ແທນອິສອາກ. ພະເຈົ້າໄດ້ສົ່ງພະເຢຊູ ລູກຜູ້ດຽວຂອງເພິ່ນ ມາຕາຍຄືກັນກັບແກະແທນເຮົາ. ພີ່ນ້ອງຄືລະຈື່ໄດ້ເນາະ ວ່າພະເຈົ້າໄດ້ເຄີຍເວົ້າໄວ້ກັບທ້າວອາດຳ ວ່າພະເຈົ້າລະສົ່ງຜູ້ໜຶ່ງລົງມາເພື່ອລະມາປາບພະຍາມານ. ຄັນພະເຢຊູໄດ້ຕາຍແທນຊຸມເຮົາແລ້ວ, ພະຍາມານກະລະເຮັດເຊີເຮົາມິໄດ້ອີກແລ້ວ. ອຳນາດຂອງພະຍາມານໄດ້ຈົບລົງແລ້ວ. ຮູບພາບທີ 24 ພະເຢຊູຍັງມີຊີວິດຢູ່. ເນີຢອນບົດທີ 20 ຂໍ້ທີ 19 ຮອດຂໍ້ທີ 29. ສົບຂອງພະເຢຊູຖືກເອົາໄປຝັງໄວ້ເນີອຸໂມງໝ່ອງໜຶ່ງ. ແຕ່ເນີມື້ທີສາມ ພະເຢຊູໄດ້ມີຊີວິດຮືນມາຈາກຄວາມຕາຍ, ໄດ້ປາກົດກັບສາວົກ ແລະ ພວກໝູ່ຝູງຂອງພະເຢຊູ. ໄດ້ສາວົກຜູ້ໜຶ່ງຊື່ທ້າວໂທມາດ ມິໄດ້ຢູ່ໝ່ອງນັ້ນນຳໝູ່. ຕໍ່ມາພາຍຫຼັງ, ຊຸມໝູ່ໄດ້ມາບອກກັບທ້າວໂທມາດວ່າ, ຊຸມເຮົາໄດ້ເຫັນພະເຈົ້າແລ້ວ. ທ້າວໂທມາດກະມິເຍີະເຊີເລີຍ. ຕໍ່ມາຫັ້ນ ພະເຢຊູໄດ້ປາກົດເຮີຊຸມເພິ່ນເຫັນ. ອີກເທື່ອໜຶ່ງ ພະເຢຊູໄດ້ເຮີທ້າວໂທມາດເບິ່ງຮອຍຕະປູຢູ່ມືທັງສອງເບິ່ງ ກັບຮອຍແຜທີ່ຖືກແທງໝ່ອງໂຊງຂອງພະເຢຊູ. ພະເຢຊູເວົ້າກັບທ້າວໂທມາດ, ມິຕ້ອງສົງໄສຜະເລີ, ເຮີເຊີໂລດ. ຜູ້ເລີມິເຫັນເຮົາ ແຕ່ມີຄວາມເຊີ ແລະ ມີຄວາມສຸກຫຼາຍ. ພີ່ນ້ອງທີ່ຮັກທັງຫຼາຍ, ເຮົາຢ່າສົງໄສພະເຈົ້າຄືກັນກັບທ້າວໂທມາດເດີ. ແຕ່ກະເຮີເຮົາເອົາຢ່າງທ້າວອັບຣາຮັມ ທີ່ໝັ້ນເຈີເນີຄຳສັນຍາຂອງພະເຈົ້າ ໂດຍຄວາມເຊີເນີພະເຢຊູນັ້ນ ລະຊ່ອຍເຮີເຮົາຄືນດີກັບພະເຈົ້າຜູ້ຍິ່ງໃຫຍ່ສູງສຸດ ແລະ ກະໄດ້ມີຄວາມຫວັງເຈີເນີຊີວິດນິລັນກັບພະເຈົ້າ.